ሰላመትና ትከበቶ ትረይም ወቅሩብ እንደ ገብኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትለአኮ አክባር እቀድም እግልኩም። ወክማል ሙዴ ሰልፍ ለዐባይ አርእሱም። እድንያይ ወዕላ ድራሰት ኤረትርያ ሰነት 2025 ትከሰተ። ዲብ አቅሊም ምግብ ፌዴሬሽን ፍድረ ዐጀለት ማሕበር ጎማት ነዘመ። ዲብ ሙዴርያት ዐዲ ኳለ ወማይ ምነ ሕርያን መስኡሊን ዳሕያት ገብአ። መንዕ በይን አሜሪካ ዐቦታ እግል ልክራዕ ክም ኢቀድራ ኢራን ሐበረት። አሜሪካ እግል ጃፓን ዐውል 3 ቢልዮን ዶላር ጽዋር ክም ተአዘበ አሸረት። ዲብ ሰነት 2024 ዐውል ነብረ እብ ደረጀት እዲነ ክምሰል ነቅሰ ተአመረ። አርእስ አክባር ታብዖ ጸናሕኩም፣ አዜ ዲብ ተፋሲሉ። እድንያይ ወዕላ ድራሰት ኤረትርያ ሰነት 2025፣ እድንያይ ወናይ መንጠቀት መሰዳዳይ እግል ዳይመት ዐማር ዲብ ሐንቴ ለትብል ስቅራት፣ ዮም 4 ጃንዌሪ አስብሕ ዲብ አስመረ ፓላስ ትከሰተ። እለ ለከስስ ተቅሪር ብነ ወተፋሲሉ ምን መሐመድ እድሪስ መሐመድ። እድንያይ ወዐላ ድራሳት ኤረትርያ 2025፣ እድንያይ ወናይ መንጠቀት መሰዳዳይ እግል ዳይመት ዐማር ዲብ ሐንቴ ለትብል ስቅራት፣ ዮም 4 ጃንዋሪ እስቡሕ ዲብ አስመራ ፓላስ ትከሰተ። ዲበ ዓደት መክሰቲ፣ ውዘራእ ለብእቶም ውቁላም ሰብ ሰልጠት ሕኩመት ወጀብሀት፣ ዲብ ኤረትርያ ለመርከዞም ሱፈራእ ወብዕዳም ዲፕሎማሲይን፣ መስኡሊን አቅሳም መክተብ መነዘመት መጅልስ ቅራን ዲብ ኤረትርያ፣ ኤረትርይን ወውላድ ካርጅ ሰብ መቅደረት ክምሰልሁመ፣ መሀንይን ወብዕዳም ዐዙመት ለገብአት እግሎም ሹሩካም ዐለው። ርኢሰት መዳልያይት ልጅነት እድንያይ ወዐላ ድራሳት ኤረትርያ 2025 ዶክቶረት ሐሊማ መሐመድ ዲበ ቀደመተ ከሊመት፣ አግደ አሳስ ዐቦት ድወል ዲብ ምህሮ ወድራሳት ዲበ ገብእ እስትስማር ክምሰል ልተንከብ፣ እሊ ወዐለ እሊ ህዬ አህምየት ድራሰት እት ወግም እንዴ አታ፣ ዝያደት እግል አፍየሖቱ ወጠወሮቱ ክምሰልሁመ፣ ናይ አማን ትምሳል ኤሪትርያ ወዶራ ዲብ ናይ መንጠቀት ሰላም ወመስኩበት ወእድንያይ መሰዳዳይ እግል ወድሖት ክምሰልቱ ሐበረት። ወዚር እዕላም አሰይድ የማነ ገብረመስቀል እብ ጀህቱ፣ እድንያይ ወዐለ ኤሪትርያ 2025፣ እብሊ ዮም ዓመት እንዴ ተሐራ ቃርብ ለህላ ውራቅ ድራሳት እንዴ ወዳ፣ እግለ እብ ለትፈናተ ዐባዪ ወሳይል እዕላም፣ እግል ሐድ 20 ሰነት እንዴ ኢለአትካርም ድድ ኤሪትርያ ለገብእ ኢፋሉታይ ፊራሮ እግል ሰይሖት ወራትዕ መርበይ እግል አጽበጦት ዶር ክምሰል ለህለ እሉ አፍሀማ። ዲብ እሊ አስክ ዮም 6 ጃንዋሪ ለልአተላሌ ወዐላ፣ ዲብ ጠቢዕያይ ወመሐበራይ ዕሉም፣ ሐርስ ወአርዛቅ በሐር፣ ዕሉም አሳር በዲር ወወጠንያይ ሜራስ፣ አብካት ወተሐድያት ዲያስፖራ፣ እቅትሳድ ወተጠውር፣ ድዋር ወተቅይር ሓለት ጀው፣ ህግያ ወዕሉም ህግያ፣ ቃኑን፣ ዓፍየት ወዕሉም ዓዳት፣ ሲያሰት፣ መንጠቀት ወቀደይ እድንያ፣ ዕሉም አምር ወተክኖሎጂ፣ ክምሰልሁመ ዲብ በህል ሽዕር ወዕሉም ሙሲቀት ለለአተንክብ 154 ውራቅ በሐስ እግል ልትቀደም ቱ። ሐድ 70 ምእታይት ናይለ አስክ እላ ቃርብ ለሀላ ውራቅ በሐስ፣ ዲብ ከርስ ወካርጅ እበ ዐለው ኤሪትርይን ሰብ ምህነት ወመቅደረት ለዳላ ቱ። እድንያይ ወዐላ ድራሳት ኤሪትርያ 2025፣ ዓም እጅትማዓት፣ ንቃሽ መጃምዕ፣ ናይ ሕበር ህድግ፣ መሐበር ጎማት፣ ሲምፖዝዮማት፣ መዕረድ ስወር፣ ለልተምተም ወረቂቅ ውርስ ዓዳት ኤሪትርያ ለልርኤ ዕፌ ዓዳት ለሸምል እት ገብእ፣ ምን ጀርመን፣ እጣልያ፣ እንግሊዝ፣ ጀምሁርየት ቻይና፣ ፌደሬሽን ሩስያ፣ ሃንጋሪ፣ ህንድ፣ መስር፣ ኡጋንዳ፣ ሶማልያ፣ ኩባ፣ አሜሪካ፣ ከነዳ ወብዕዳም ለመጽአው ዳርሳም ወሰብ መቅደረት መትመራምረት ሻርኮ ህለው። ዶክቶረት ሐሊማ እግል ኤሪና ዲበ ሀበተ ሐብሬ፣ ብዙሓም ዳርሳም ወሰብ መቅደረት እብ ሰበት ኤሪትርያ ለረከዛ ብሑሳት እግል ልግባእ ለቦም ተ ንየት ወበዳሪት ዲብ ተዐቤ መጽእ ከምሰል ህሌት፣ አዳላይ ናይለ ወዐላ ናይ እሊ ወክድ እሊ ወምህም ክምሰልቱ እንደ አሸረት፣ ለቀርበ አፍካር፣ አራእ ወአምሳል እብ ዋዴሕ እግል ልትሀደግ እቱ ክምሰልቱ አፍሀመት። እድንያይ ወዐላ ድራሳት ኤረትርያ ዲብ አምዕል ሰልፍ ዲብ ለትፈናተ መጃላት እንዴ ረከዛ ዝያድ 35 ውራቅ ድራሳት ተሐደረ። ለውራቅ ዲብ ለኢትከተበ ሽዕር ቀውምያት ኤረትርያ፣ ትርበት፣ ድዋር ወሐርስ፣ ብሑስ ወእዳረት ውርስ፣ ዶር ቃኑን እት ናይ አቅሊም መትሰዳዳይ፣ ታያን ታሪካይ ሐብሬታት ቃኑን ኤርትርያ፣ ቃኑን ዕላቃት ካርጅ ኤርትርያ፣ ተቅይር ጀው ወመደረቱ፣ ደሐን አድውየት ወብዕድ ዓፍየት ለከስስ አርእስ ወታያን መዓድን፣ ተእሺር አካን ተዕዲን፣ ብንየት ወጠን ወዲፕሎማሲ፣ መታክል አቅሊም ወናይ ካርጅ፣ አከዶት ዐማር ዳይም፣ ዲብ ቃኑንያት ሕፍዝ ክጡጥ በሐር ቀየሕ ወድዋር፣ ክምሰልሁመ ዲብ ብዕድ ምህም አርእስ ለረከዘ ዐለ። ውራቅ ድራሳት ምን ለቀደመው ኤርትርይን ፕሮፌሰር ብእምነት ተክለዝጊ ወዶክተር ሰይፈ በርሀ እግል ኤሪና ተሀቦ ሐብሬ፣ ለትቀደመ ውራቅ መትሰዳዳይ አቅሊም ወናይ እዲነ እግል ዐማር ዳይም ምህም ክምሰልቱ እንዴ አሸረው፣ ለገብአ መራሕል ጎማት ዲብ አተጅሆት ድራሳት ወሐል ረኪብ ዶር ክም ለህለ እግሉ ጌመመው። ህቶም እንዴ አትለው፣ እሊ ለሸብህ ወዕላታት እብ ደረጀት ወጠን ለፈግር ቀዋኒን ወለፈግር ስታቲባት ዐማር ምህም ሰበት ቱ፣ ዲብለ መጽእ ዲብ ሕዱድ መጃላት ወጅሀት እንዴ ልትሐደድ እብ ገበይ ዋስዐት እግል ልዳለ ትፋነው። እድንያይ ወዕላ ድራሳት ኤርትርያ እስክ አትኒን 6 ጃንዌሪ እግል ለአተላሌ ቱ። ዲብ ሙዴርያት ዐዲ ኻላ ወማይ ምነ ናይ ሰልጠት ወቅቶም ለተመት ሙደራእ እዳራት ዳሕያት ወመመቅርሐት ሽቅል እግል ቀየሮት ምን ዮም 18 እስክ 31 ዲሴምበር ሕርያን ገብአ። ዲብላ መሻረከት ሸዐብ ለተአከደ ዲቡ ሕርያን፣ ዲብ 21 እዳራት ዳሕያት ሙዴርየት ዐዲ ኻላ፣ 11 አንሳት ለብእቶም 42 ሙደራእ ወመመቅርሐት ሽቅል ክምሰልሁመ 106 ልጃን ደገጊት መሐይበት ደራይብ እንሱስ ወአራዲ ተሐረው። ናይ ዶሉ ሙዲር ለሙዴርየት አሰይድ ተስፋይ አብርሃ እት ለሀበያ ሐብሬ፣ ስካን ለአርአወ መሻረከት እንዴ ሐመዳ፣ ለተሐረው እማነት ለከረ ዲቦም ሸዕቦም እግል ልክደሞ ትፋነ። ዲብ ሙዴርየት ማይ ምነ፣ ዲብ 16 እዳረት ዳሕየት ለገብአ ሕርያን ሄኒ፣ መደት ሰለስ ሰነት ክዳማት ለሀበው ሙደራእ ወመመቅርሐት ሽቅል ክም ተሐረው ወኪል ኤሪና ሐበረት። ለበርናምጅ ዲብ ኩለን እዳራት ዳሕያት ሰኒ ክምሰል ሸቃ ለሐበረ ሙዲር ለሙዴርየት ሌተናል ኮሎኔል አብርሃም ሀይሌ፣ ሸዐብ ለሐረዮም ሙደራእ መጦሮም እንዴ ገብአ እግል ልትሳደ ምስሎም ትፋነ። ፌደሬሽን ብድረ ዐጀለት አቅሊም ምግብ ፊራሮ ሕበር እግል ዐቦት ብድረ ዐጀለት ሐንቴ ለትብል ስቅራት፣ ተጠውር ብድረ ዐጀለት ለሰደ መሕበር ጎማት እት ዮም 3 ጃንዌሪ ዲብ አስመራ ነዘመ። ዲብላ መትቀዳም ብድረ ዐጀለት እብ ደረጀት አቅሊም ለለአርኤ መትሐርካይ ሶር እቡ ለተላ ሸርሕ ለቀርበ ዲበ ሙናሰበት፣ ርኢስ ፌደሬሽን ብድረ ዐጀለት አቅሊም ምግብ መምህር እዮብ ርእሶም፣ ብድረ ዐጀለት ምስል መሕበራይ ሲያሰት ታሪክ ዐድና እንዴ ትጻበጠ፣ ብዙሕ ለለአደርስ ወለለትሐብን ሓላት ለትወሰቀ ዲቡ መጃል ርያደት ክምሰልቱ ተሐበረ። ርኢስ ወጠንያይ ፌደሬሽን ብድረ ዐጀለት አሰይድ ተመስገን ረዳእ ሄኔ፣ ታሪክ ሰልፋያም ውላድ ምስማር ምድር ዲብ ታሪክ ብድረ ዐጀለት እግል ነወሮት፣ ኩሉ መጅተማዕ፣ መፍዕለት፣ ጀሀት ወመትባድረት እግል ለትወቀለት በቃዐት ወሸቅል ሕበር እግል ልክደሞ ወዶር ፋዝዕ እግል ለአግዱ አትፋቀደ። ሙዲር ዓም እዳረት አቅሊም ምግብ አሰይድ ዘርኢት ተወልደብርሃን እብ ጀሀቱ፣ ለመሕበር ጎማት ለነዘመው ጀሀት ወቤንያይ አፍካር ለቀደመው ሰብ ሽርከት እንዴ ሐመደ፣ እሊ ምስዳር እሊ ለሀለ ነዋቅስ እንዴ አትመመ፣ ዐቦት ርያደት ዐጀለት ዲብ ለትወቀለት ደረጀት ተጠውር እግል ዐደዮት ለሰደ ሰበት ቱ፣ ዲብላ ብዕድ አጅናስ ርያደትመ እግል ልትሸቀ ዲቡ ትፋነ። ብድረ ዐጀለት ዐድና ናይ ሐድ 90 ሰነት ታሪክ ቡ። ምግባይ መጅልስ መሕበር ጸማይም ኤርትርያ እት ዮም 28 ዲሴምበር ዲብ አስመረ ጌማም በራምጅ ሽቅል ሰነት 2024 ወዳ። እብ አሳስ ለቀርበ ተቃሪር፣ መሕበር ምስል ውዛረት ዐመል ወመንገፎ እጅትማዕየት፣ መሕበር ወጠን ሸባባት፣ ክምሰልሁመ አፍረዓት አቃሊም ወብዕዳም ሰብ ሽርከት እብ መትዓዋን፣ እግል ዝያድ 600 ነፈር ተእሂል ህግየ እብ ተእሺር ክም ሀበ፣ እብ ክያጠት ወሲንጀር ለደርሰው አንፋር በክት ሽቅል እግል ልርከቦ ክም ሰዳ፣ ዲብ ቅብለት በሐር ቀያሕ በራምጃታት ሐደሮት ክምሰል ወዳ፣ ክምሰልሁመ እብ ገበይ እስብዳልየት መርጀዕየት ኦሮታ ለትታመመ አላት መስምዒ እግል አንፋር ክምሰል ተህየበ ሐበራ። እብ ተውሳክ እግል መመቅርሐት ወአንፋር መሕበር ተእሂላት እዳረት ወምህነት ልትነዘም እት ሀላ፣ ፈዛዐት መጅተማዕ ዲብ ሓላት ጸማይም ወረዓዮቶም እግል ልትወቀል አትፋዝዖት ወመሓደራት ክምሰል ተህየበ፣ ወራታት ርያደት ወዓዳት እግል ልትወቀል ሄኒ ወራታት ርሒብ ክምሰል ሸቃ ትሸርሐ። መስኡል መሕበር ጸማይም ኤርትርያ አሰይድ ወልደሚካኤል ስእለት ለቀደመየ ከሊመት ሄኒ፣ መትነዛም መሕበር አስክ ምዴርያት እግል ልትመደድ ወህግየ እብ ተእሺር አስክ ኩሉ መጅተማዕ እግል ትብጻሕ ተሐሰበ። ዲብ ደንጎባ ናይ ሐምስ ሰነት ስታት ሽቅል እብ ርሒቡ ተሀደገ እቱ ወአግቡይ ሽቅልመ ትሰወረ። ሐቆ እለ መትዐደይት ሄኒ አክባር ካርጅ። ዝያድ አርበዕ ሰነት ለአተላለ መንዕ በይን አሜሪካ መትቀዳም ደውለቱ እግል ልክራዕ ክምሰል ኢቀድረ ወዚር ካርጅየት ኢራን ዐባስ ዒራቅጂ ሐበረ። ለመነዕ ኢራን ምን ብዕዳት ድወል ለትዛበዩ ፈርያት እግል ለአንቅሱ ምንመ ቀድረ፣ ዲብ ፈርያት ከርስ መትቀዳም ሰኒ ክምሰል አርኤት ላኪን አፍሀመ። ዲብ መጃላት ጽዋር ነወውየት፣ ጠቢዐታይ ጋዝ፣ ብትሮል ወስናዐት ወድፋዕ ለትረአ ተጠውር፣ ለመነዕ ቄር ቃኑን መደረት ክቡድ ክምሰል ኢሰበበ ለወዴሕ ክምሰልቱ፣ ወዚር ዐባስ እብ ተውሳክ አፍሀመ። ኢራን እት ለሐልፈ ሰኖታት ቅሩብ እብ ፍንቱይ ዲብ ፈርያት ጥዉር ጽዋር ወጠወሮት መጃል ፈዳእ መትቀዳም ሰኒ ክም አርኤት ተቃሪር ለአሽር። መነዕ በይን አሜሪካ፣ አግደ ኢመስኩበት እቅትሳድ ወዲፕሎማስየት ድወል ብዝሓት ጋብእ ክምሰል ሀላቱ ለልትሐበር። አሜሪካ እግል ጃፓን ዐውል 3.6 ቢልዮን ዶላር ጽዋር እግል ተአዝበ ዲበ ክምሰል ተሐበረት። ለበዝሐ ምን ለአላት ዐስከርየት፣ ሚሳይላት ወድድ ሚሳይላት ክምሰልቱ ለአሸረት ውዛረት ድፋዕ ጃፓን፣ ዲብ አተረዶት መቅደረት ድፋዕ ዶር ኢጃቢ ክምሰል ለህለ እግሉ ሸርሐት። ለስታት ዲብ መደት ቅሩብ ክምሰል ገብእ፣ ሰብ መዝ ድፋዕ አሜሪካ ወጃፓን ሕቡራም ህለው። እሊ ክእነ ዲብ እንቱ፣ ለስታት ዲብ ኤስያ ፓሲፊክ ብድራ ዝበ ወጠወሮት ጽዋር እንደ አትላ፣ አምን ናይ አቅሊም ዲብ መሻክል እግል ልካርዩ ክምሰል ቀድር መሐልሊን ዐስከርየት ሐዘረው። ዲብ ጃፓን ዐስሮታት አላፍ ዐሳክር እት ፍርርት ለህሌት አሜሪካ፣ ዲብለ ደውለት ለሀላ መራክዝ ክምሰል ተአወስዑ ክምሰል ሐበረት ልትዘከር። ዲብ ሰነት 2024 ዐውል ነብራ እብ ደረጀት እዲነ እብ ዝያድ 2 ምእታይት ክምሰል ነቅሳ ተቃሪር እድንየት መነዘመት ነብራ ወሐርስ ሸርሐ። ዲብ ፈርያት ሱከር ወአካል ውቁል ነቃስ ልትረአ ዲብ ሀላ፣ ዲብ ፈርያት ስጋ ወእንታጁ ሐምሌ ወፍሬታት ላኪን ድሁር ወሱክ ዐውል ክምሰል ሰጀላ ተአምራ። ዐውል ነብራ ዲብ ሰነት 2023 ሽብህ ወሱክ ጋብእ ክምሰል ሀላ ተቃሪር ለአፍህም። አርእስ አኽባር እብ ድግማን። እድንያይ ወዐላ ድራሰት ኤረትርያ ሰነት 2025 ትከሰተ። ዲብ አቅሊም ምግብ ማሕበር ጎማት ፌደሬሽን ብድር ዐጀለት ገብአ። ዲብ ምዴርያት ዐዲ ኳላ ወማይ ምነ ሕርያን መስኡሊን ዳሕየት ገብአ። መንዕ በይን አሜሪካ ዐቦታ እግል ልክራዕ ክም ኢቀድራ ኢራን ሐበረት። አሜሪካ እግል ጃፓን ዐውል 3.6 ቢልዮን ዶላር ጽዋር ክም ተአዘበ አሸረት። ዲብ ሰነት 2024 ዐውል ነብረ እብ ደረጀት እዲነ ክምሰል ነቅሳ ተአመረ። ሐይሳም መተቅብለትና አኽባር እብ ዓመት እትላ ቱማም ህሌና፣ ምስላ ታርፍ ለህላ በራምጃትና ነሐድገኩም።